ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 7. ܡܢ ܒܬܪ ܐܢܐ ܒܚܕܪܐ ܝܗܘܐ ܝܫܘܥ ܓܘ ܓܠܝܠܐ ܘܠܐ ܒܥܐ ܗܘܐ ܕܦܐܫ ܗܘܐ ܓܘ ܝܗܘܕ ܣܒܒ ܕܝܗܘܕܝ̈ܐ ܒܥܝ ܗܘܘ ܠܩܛܠܗ. ܘܩܘܪܒܢܐ ܝܗܘܐ ܥܐܕܐ ܕܡܛܠ̈ܐ ܕܝܗܘܕܝ̈ܐ. ܐܡܝܪܗܘܢ ܐܚܘܢܘ̈ܬܐ ܕܝܫܘܥ ܐܠܗ: ܫܢܝ ܡܐܟܐ ܘܣܝ ܠܝܗܘܕ ܕܚܙܝ ܐܘܦ ܬܠܡܝ̈ܕܘܟ ܦܘܠܚܢ̈ܐ ܕܒܥܒܕܐ ܝܘܬ. ܐܢ ܐܢܫܐ ܒܥܐ ܕܦܐܫ ܝܕܝܥܐ، ܠܐ ܦܠܚ ܒܛܫܘܐ. ܐܢ ܐܢܐ ܦܘܠܚܢ̈ܐ ܒܥܒܕܐ ܝܘܬ، ܡܚܙܝ ܓܢܘܟ ܠܥܠܡܐ. ܣܒܒ ܐܘܦ ܐܚܘܢܘ̈ܬܗ ܠܐ ܝܗܘܘ ܗܘܡܢ̈ܐ ܒܝܗ. ܐܡܝܪܗ ܐܠܝܗܝ ܝܫܘܥ: ܥܕܢܝ ܗܫ ܠܐ ܝܠܗ ܡܛܝܬܐ، ܐܝܢܐ ܥܕܢܐ ܕܝܘܟܘܢ ܒܟܠ ܙܒܢܐ ܝܠܗ. ܠܐ ܡܨܐ ܥܠܡܐ ܠܣܢܝܘܟܘܢ، ܐܝܢܐ ܐܠܝ ܒܬ ܣܢܐ، ܣܒܒ ܕܗܡܙܘܡܐ ܝܘܢ ܕܪܩܘܒܠ ܕܦܘܠܚܢ̈ܗ ܒܝܫ̈ܐ. ܣܘܩܘܢ ܐܚܬܘܢ ܠܥܐܕܐ. ܐܢܐ ܐܕܝܐ ܠܐ ܐܣܩܢ ܠܐܗܐ ܥܐܕܐ، ܣܒܒ ܥܕܢܝ ܗܫ ܠܐ ܝܠܗ ܡܛܝܬܐ. ܟܕ ܐܡܝܪܗ ܐܢܐ، ܦܝܫܠܗ ܓܘ ܓܠܝܠܐ. ܐܝܢܐ ܡܢ ܒܬܪ ܣܘܩ ܠܗܘܢ ܐܚܘܢܘ̈ܬܗ ܠܥܐܕܐ، ܐܘܦ ܝܫܘܥ ܣܝܩ ܠܗ، ܐܝܢܐ ܠܐ ܓܠܝܐܝܬ ܐܠܐ ܒܛܫܘܐ. ܐܝܢܐ ܝܗܘܕܝ̈ܐ ܛܥܝ ܗܘܘ ܒܬܪܗ ܒܥܐܕܐ ܘܒܩܪܝ ܗܘܘ: ܐܝܟܐ ܝܠܗ ܗܘ ܐܢܫܐ؟ ܗܘܐ ܠܗ ܛܪܛܡܬܐ ܪܒܬܐ ܒܘܬ ܕܝܗ ܓܘ ܟܢܫܐ. ܚܕܟܡܐ ܐܡܪܝ ܗܘܘ: ܐܢܫܐ ܛܒܐ ܝܠܗ. ܘܐܚܪ̈ܢܐ ܐܡܪܝ ܗܘܘ: ܠܐ، ܡܚܠܘܛܐ ܝܠܗ ܠܟܢܫܐ. ܐܝܢܐ ܐܘܦ ܚܕ ܠܐ ܗܡܙܡ ܗܘܐ ܓܠܝܐܝܬ ܒܘܬ ܕܝܗ ܡܢ ܙܕܘܥܬܐ ܕܝܗܘܕܝ̈ܐ. ܡܢ ܒܬܪ ܕܥܒܝܪܗܘܢ ܦܠܓܐ ܕܝܘܡܢ̈ܐ ܕܥܐܕܐ، ܣܝܩ ܠܗ ܝܫܘܥ ܠܗܝܟܠܐ ܘܡܠܦ ܗܘܐ. ܘܥܓܒܝ ܗܘܘ ܝܗܘܕܝ̈ܐ ܘܐܡܪܝ ܗܘܘ: ܕܐܟܝ ܐܗܐ ܒܝܕܥܝܐ ܝܠܗ ܟܬܒ̈ܐ ܟܕ ܠܐ ܝܠܗ ܝܠܝܦܐ؟ ܓܘܘܒ ܠܗ ܐܠܝܗܝ ܝܫܘܥ: ܝܘܠܦܢܝ ܠܐ ܝܠܗ ܡܢ ܓܢܝ، ܐܠܐ ܡܢ ܗܘ ܕܩܡ ܫܕܪܝ. ܡܢ ܕܒܣܡܐ ܠܗ ܕܥܒܕ ܨܒܝܢܗ، ܒܬ ܝܕܥ ܕܐܢ ܝܘܠܦܢܝ ܡܢ ܐܠܗܐ ܝܠܗ ܝܢ ܡܢ ܓܢܝ ܝܘܢ ܡܠܘܦܐ. ܗܘ ܕܡܢ ܓܢܗ ܗܡܙܡ، ܚܩܪܐ ܩܐ ܓܢܗ ܟܐ ܛܥܐ. ܐܝܢܐ ܗܘ ܕܛܥܐ ܚܩܪܐ ܕܡܢ ܕܫܘܕܪܗ ܐܠܝ، ܗܘ ܫܪܝܪܐ ܝܠܗ ܘܥܘܠܐ ܠܝܬ ܒܝܗ. ܠܐ ܝܗܘܐ ܡܘܫܐ ܕܝܗܒܠܗ ܐܠܘܟܘܢ ܢܡܘܣܐ؟ ܐܝܢܐ ܐܘܦ ܚܕ ܡܢܘܟܘܢ ܠܐ ܝܠܗ ܒܢܛܪܐ ܠܢܡܘܣܐ. ܩܡܘܕܝ ܒܒܥܝܐ ܝܬܘܢ ܠܩܛܠܝ؟ ܓܘܘܒ ܠܗ ܟܢܫܐ ܐܠܗ: ܫܐܕܐ ܐܝܬ ܒܝܘܟ، ܡܢܝ ܒܥܐ ܠܩܛܠܘܟ؟ ܐܡܝܪܗ ܐܠܝܗܝ ܝܫܘܥ: ܚܕ ܦܘܠܚܢܐ ܥܒܕ ܠܝ ܘܟܠܘܟܘܢ ܥܓܘܒܐ ܝܬܘܢ. ܡܘܫܐ ܝܗܒܠܗ ܐܠܘܟܘܢ ܓܙܘܪܬܐ، ܐܦܢ ܕܠܐ ܝܗܘܐ ܡܘܫܐ ܕܝܗܒܐ ܠܗ ܐܠܘܟܘܢ، ܐܠܐ ܒܒܘ̈ܬܐ، ܘܒܝܘܡܐ ܕܫܒܬܐ ܟܐ ܓܙܪܝܬܘܢ ܒܪܢܫܐ. ܐܢ ܐܢܫܐ ܦܐܫ ܓܙܝܪܐ ܒܝܘܡܐ ܕܫܒܬܐ، ܩܕ ܠܐ ܦܐܫ ܫܪܝܐ ܢܡܘܣܐ ܕܡܘܫܐ، ܩܡܘܕܝ ܒܟܪܒܐ ܝܬܘܢ ܡܢܝ ܕܒܘܣܡ ܠܝ ܟܠܗ ܐܢܫܐ ܒܝܘܡܐ ܕܫܒܬܐ؟ ܠܐ ܗܘܝܬܘܢ ܒܕܝܢܐ ܒܚܙܝܬܐ ܕܦܬܐ، ܐܝܢܐ ܕܘܢܘܢ ܕܝܢܬܐ ܫܪܝܪܬܐ. ܒܗܝ ܥܕܢܐ ܚܕܟܡܐ ܐܢܫ̈ܐ ܡܢ ܐܘܪܫܠܡ ܫܘܪܐ ܠܗܘܢ ܠܒܩܘܪܐ: ܠܐ ܝܠܗ ܐܗܐ ܗܘ ܕܒܥܝ ܩܛܠܝ ܠܗ؟ ܗܐ ܡܠܘܦܐ ܝܠܗ ܓܠܝܐܝܬ، ܐܘܦ ܚܕ ܠܐ ܝܠܗ ܡܟܠܘܝܐ ܐܠܗ. ܟܐ ܝܕܥܝ ܓܘܪ̈ܢܢ ܒܫܪܝܪܘܬܐ ܕܐܗܐ ܝܠܗ ܡܫܝܚܐ؟ ܐܗܐ ܟܐ ܝܕܥܚ ܠܗ ܡܢ ܐܝܟܐ ܝܠܗ، ܐܝܢܐ ܐܝܡܢ ܕܡܫܝܚܐ ܐܬܐ، ܐܘܦ ܚܕ ܠܐ ܝܕܥ ܡܢ ܐܝܟܐ ܝܠܗ. ܘܟܕ ܝܫܘܥ ܡܠܘܦܐ ܝܗܘܐ ܒܗܝܟܠܐ، ܡܘܩܘܚ ܠܗ ܘܐܡܝܪܗ: ܐܠܝ ܟܐ ܝܕܥܝܬܘܢ، ܘܡܢ ܐܝܟܐ ܝܘܢ ܟܐ ܝܕܥܝܬܘܢ. ܐܝܢܐ ܐܢܐ ܡܢ ܓܢܝ ܠܐ ܐܬܐ ܠܝ. ܗܘ ܕܩܡ ܫܕܪܝ ܐܠܝ ܫܪܝܪܐ ܝܠܗ، ܗܘ ܕܐܚܬܘܢ ܠܐ ܝܕܥܝܬܘܢ ܠܗ. ܐܝܢܐ ܐܢܐ ܟܐ ܝܕܥܢ ܠܗ، ܣܒܒ ܕܐܢܐ ܡܢܗ ܝܘܢ ܘܗܘ ܩܡ ܫܕܪܝ. ܘܒܥܐ ܠܗܘܢ ܠܕܒܩܗ، ܐܝܢܐ ܐܘܦ ܚܕ ܠܐ ܕܪܐ ܠܗ ܥܠܗ ܐܝܕܐ، ܣܒܒ ܗܫ ܥܕܢܗ ܠܐ ܝܗܘܐ ܡܛܝܬܐ. ܐܝܢܐ ܪܒܐ ܡܢ ܟܢܫܐ ܗܘܡܢ ܠܗܘܢ ܒܝܗ ܘܐܡܪܝ ܗܘܘ: ܩܡܘ ܐܝܡܢ ܕܐܬܐ ܡܫܝܚܐ ܒܬ ܥܒܕ ܢܝܫܢܩ̈ܐ ܒܘܫ ܙܘܕܐ ܡܢ ܕܐܗܐ ܕܒܥܒܕܐ ܝܠܗ؟ ܐܝܡܢ ܕܫܡܥ ܠܗܘܢ ܦܪ̈ܝܫܐ ܠܟܢܫܐ ܗܡܙܘܡܐ ܐܢܐ ܚܒܪ̈ܐ ܒܘܬ ܕܝܗ، ܫܘܕܪ ܠܗܘܢ ܐܢܝ ܓܘܪ̈ܢܐ ܕܟܗܢ̈ܐ ܕܚܫ̈ܐ ܕܕܒܩܝ ܗܘܘ ܠܗ. ܐܡܝܪܗ ܝܫܘܥ: ܥܡܘܟܘܢ ܝܢ ܗܘܐ ܩܐ ܚܕ ܙܒܢܐ ܟܪܝܐ، ܘܗܝܓܗ ܒܬ ܐܙܠܢ ܠܟܣ ܗܘ ܕܩܡ ܫܕܪܝ. ܒܬ ܛܥܝܬܘܢ ܒܬܪܝ ܘܠܐ ܡܫܟܚܝܬܘܢ ܠܝ، ܘܐܝܟܐ ܕܐܢܐ ܝܘܢ ܐܚܬܘܢ ܠܐ ܡܨܝܬܘܢ ܠܐܬܝܐ. ܐܡܝܪܗܘܢ ܝܗܘܕܝ̈ܐ ܚܕ ܠܗܘ ܐܚܪܢܐ: ܠܐܝܟܐ ܒܥܐ ܕܐܙܠ ܐܗܐ ܕܐܚܢܢ ܠܐ ܚܙܚ ܠܗ؟ ܩܡܘܕܝ ܒܥܝܬ ܐܙܠ ܠܟܣ ܒܢܝ̈ ܐܘܡܬܢ ܕܝܢܐ ܒܘܪܒܙܐ ܓܘ ܝܘܢܝ̈ܐ ܘܡܠܦ ܠܝܘܢܝ̈ܐ؟ ܡܘܕܝ ܝܠܗ ܐܗܐ ܕܒܐܡܪܐ ܝܠܗ: ܒܬ ܛܥܝܬܘܢ ܒܬܪܝ ܘܠܐ ܡܫܟܚܝܬܘܢ ܠܝ، ܘܠܐܝܟܐ ܕܐܢܐ ܐܙܠܢ ܐܚܬܘܢ ܠܐ ܡܨܝܬܘܢ ܠܐܬܝܐ؟ ܘܒܝܘܡܐ ܐܚܪܝܐ ܕܥܐܕܐ، ܝܘܡܐ ܓܘܪܐ، ܟܠܐ ܠܗ ܝܫܘܥ ܘܗܡܙܡ ܠܗ ܒܩܠܐ ܪܡܐ ܘܐܡܝܪܗ: ܡܢ ܕܨܗܝܐ ܝܠܗ ܐܬܐ ܠܟܣܠܝ ܘܫܬܐ. ܘܟܠ ܡܢ ܕܗܡܢ ܒܝܝ، ܢܗܪ̈ܘܬܐ ܕܡܝ̈ܐ ܕܚܝ̈ܐ ܒܬ ܗܘܝ ܒܫܦܚܐ ܡܢ ܟܣܗ، ܕܐܟܝ ܕܐܡܝܪܘܢ ܟܬܒ̈ܐ. ܐܗܐ ܐܡܝܪܗ ܒܘܬ ܪܘܚܐ ܕܩܒܠܝ ܗܘܘ ܐܢܝ ܕܗܡܢܝ ܗܘܘ ܒܝܗ. ܗܠ ܐܗܐ ܥܕܢܐ ܪܘܚܐ ܠܐ ܝܗܘܐ ܦܝܫܐ ܝܗܒܐ، ܣܒܒ ܗܫ ܝܫܘܥ ܠܐ ܝܗܘܐ ܦܝܫܐ ܚܩܝܪܐ. ܪܒܐ ܡܢ ܟܢܫܐ ܐܝܡܢ ܕܫܡܥ ܠܗܘܢ ܗܡܙܡܢ ܘܐܡܝܪܗܘܢ: ܫܪܝܪܐܝܬ ܐܗܐ ܝܠܗ ܗܘ ܢܒܝܐ. ܐܚܪ̈ܢܐ ܐܡܪܝ ܗܘܘ: ܐܗܐ ܝܠܗ ܡܫܝܚܐ. ܘܐܚܪ̈ܢܐ ܒܩܪܝ ܗܘܘ: ܩܡܘ ܟܐ ܗܘܝܐ ܕܡܫܝܚܐ ܐܬܐ ܡܢ ܓܠܝܠܐ؟ ܠܐ ܐܡܝܪܗ ܟܬܒܐ ܕܡܢ ܙܪܥܐ ܕܕܘܝܕ ܘܡܢ ܒܝܬ ܠܚܡ ܡܬܐ، ܐܝܟܐ ܕܕܘܝܕ ܥܡܪܗ، ܒܬ ܐܬܐ ܡܫܝܚܐ؟ ܗܕܟܐ ܗܘܐ ܠܗ ܓܘ ܟܢܫܐ ܦܘܠܓܐ ܒܘܬ ܕܝܗ. ܚܕܟܡܐ ܒܥܐ ܠܗܘܢ ܕܕܒܩܝ ܗܘܘ ܠܗ، ܐܝܢܐ ܐܘܦ ܚܕ ܠܐ ܕܪܐ ܠܗ ܐܝܕܐ ܥܠܗ. ܐܝܡܢ ܕܕܥܪܗܘܢ ܕܚܫ̈ܐ ܠܟܣ ܓܘܪ̈ܢܐ ܕܟܗܢ̈ܐ ܘܦܪ̈ܝܫܐ، ܐܡܝܪܗܘܢ ܐܠܝܗܝ ܟܗܢ̈ܐ: ܩܡܘܕܝ ܠܐ ܡܘܝܬܐ ܠܘܟܘܢ ܐܠܗ؟ ܓܘܘܒ ܠܗܘܢ ܕܚܫ̈ܐ: ܐܘܦ ܚܕ ܐܢܫܐ ܠܐ ܝܠܗ ܗܘܡܙܡܐ ܡܐܟ ܕܝܠܗ ܐܗܐ ܐܢܫܐ ܗܡܙܘܡܐ. ܓܘܘܒ ܠܗܘܢ ܐܠܝܗܝ ܦܪ̈ܝܫܐ: ܗܐ ܐܘܦ ܐܠܘܟܘܢ ܡܘܚܠܛ ܠܗ؟ ܩܡܘ ܐܢܫܐ ܡܢ ܓܘܪ̈ܢܐ ܝܢ ܡܢ ܦܪ̈ܝܫܐ ܗܘܡܢ ܠܗ ܒܝܗ؟ ܐܝܢܐ ܠܝܛܐ ܝܠܗ ܐܗܐ ܛܝܦܐ ܕܠܐ ܝܕܥ ܢܡܘܣܐ. ܐܡܝܪܗ ܐܠܝܗܝ ܢܝܩܕܝܡܘܣ ܚܕ ܡܢܝܗܝ، ܗܘ ܕܐܬܐ ܠܗ ܠܟܣ ܝܫܘܥ ܩܕܡܝܬܐ: ܩܡܘ ܢܡܘܣܐ ܟܐ ܕܐܢ ܠܚܕ ܐܢܫܐ ܡܩܕܡ ܕܫܡܥܚ ܠܗ ܘܚܙܚ ܡܘܕܝ ܝܠܗ ܥܒܝܕܐ؟ ܓܘܘܒ ܠܗܘܢ ܐܠܗ ܘܐܡܝܪܗܘܢ: ܩܡܘ ܐܘܦ ܐܢܬ ܡܢ ܓܠܝܠܐ ܝܘܬ؟ ܣܚܣܝ ܘܚܙܝ ܕܢܒܝܐ ܡܢ ܓܠܝܠܐ ܠܐ ܦܠܛ. ܗܝܓܗ ܟܠ ܚܕ ܙܝܠ ܠܗ ܠܒܝܬܗ.